ܩܕܡܬܘܟܘܢ ܒܪܝܟܬܐ، ܩܕܡܬܘܟܘܢ ܒܪܝܟܬܐ ܝܠܘܦ̈ܐ ܕܣܕܪܐ ܪܒܝܥܝܐ. ܕܝܘܡ ܫܪܘܚ ܕܪܣܐ ܬܪܝܢܐ ܡܢ ܟܬܒܐ ܕܟܢܘܫܝܬܐ، جغرافيا. ܐܝܟܐ ܡܛܐ ܗܘܐ ܠܢ؟ ܫܩܠ ܠܢ ܡܢ ܫܢܬܐ ܕܐܪܥܐ، ܫܩܠ ܠܢ ܛܘܪ̈ܢܐ، ܪ̈ܘܡܝܬܐ، ܬܠ̈ܐ، ܕܫܬܝܬܐ. ܡܛܐ ܗܘܐ ܠܢ ܪܓܘܠܐ. ܚܕ ܬܟܪܝܬܐ. ܐܡܝܪܢ ܛܘܪ̈ܢܐ ܝܠܗ ܟܬܠܐ ܓܘܪܐ ܡܢ ܐܪܥܐ، ܒܘܫ ܪܒܐ ܡܢ ܡܐ ܕܟܪܚ ܒܝܗ. ܪܘܡܬܐ ܝܠܗ ܫܛܝܚܘܬܐ ܪܡܢܬܐ ܒܣ ܠܐ ܝܠܗ، ܠܝܬ ܠܗ ܩܪܩܦܬܐ. ܘܬܠܐ ܡܫܒܗ ܠܛܘܪܐ، ܡܚܘܐ ܐܝܟ ܛܘܪܐ، ܐܠܐ ܠܐ ܝܠܗ ܪܡܢܬܐ ܐܦ ܐܝܐ ܪܒܐ. ܫܩܠ ܗܘܐ ܠܢ ܕܫܬܝܬܐ، ܕܫܬܝܬܐ ܝܠܗ ܦܫܝܛܘܬܐ ܪܘܝܚܬܐ. ܦܫܝܛܘܬܐ ܝܠܗ ܦܢܝܬܐ ܦܫܝܛܬܐ ܘܪܘܝܚܬܐ. ܘܡܛܐ ܗܘܐ ܠܢ ܐܡܝܪܢ ܐܝ ܐܪܥܐ ܡܢ ܕܐܢܝ، ܐܝ ܫܢܬܐ ܡܢ ܕܐܢܝ ܕܩܡ ܩܪܚ ܠܗܢ ܚܫܚܐ ܩܐ ܙܪܥܬܐ ܝܠܗ ܕܫܬܝܬܐ. ܝܠܗ ܕܫܬܝܬܐ. ܘܚܝܐ ܒܪܢܫܐ بكل سهولة ܓܘ ܕܫܬܐ. ܐܝܬܠܢ ܪܓܘܠܐ. ܪܓܘܠܐ ܐܡܝܪܢ معنى ܕܝܗ ܝܠܗ وادي. وادي. ܪܓܘܠܐ ܝܠܗ وادي. ܝܠܗ ܦܢܝܬܐ ܟܘܦܬܐ ܢܦܠܐ ܒܝܢ ܬܪܝܢ ܛܘܪ̈ܢܐ ܐܘ ܪ̈ܘܡܝܬܐ. ܢܦܠܐ ܒܝܢ ܬܪܝܢ ܪ̈ܘܡܝܬܐ ܐܘ ܢܦܠܐ ܒܝܢ ܬܪܝܢ ܛܘܪ̈ܢܐ. ܚܘܪܘ ܫܟܠܐ. ܐܘܐ ܛܘܪܐ، ܛܘܪܐ، ܝܠܗ ܐܘܐ ܝܐܡܪܝ ܠܗ وادي ܝܢ ܪܓܘܠܐ. ܦܢܝܬܐ ܟܘܦܬܐ، ܚܕܐ ܕܘܟܬܐ ܟܘܦܢܬܐ. ܐܝܟ ܕܐܝܐ ܪܣܡܢ ܩܐܠܘܟܘܢ. ܐܡܝܪܢ ܪܓܘܠܐ. ܪܓܘܠܐ ܝܠܗ ܦܢܝܬܐ ܟܘܦܬܐ ܢܦܠܐ ܒܝܢ ܬܪܝܢ ܪ̈ܘܡܝܬܐ ܐܘ ܛܘܪ̈ܢܐ. ܫܩܠܚ برية. برية ܝܠܗ، برية معنى ܕܝܗ ܝܠܗ صحراء. صحراء، ܚܕ ܡܢ ܫܢܬܐ ܕܐܪܥܐ ܐܝܬܠܢ برية. برية. برية يعني صحراء. ܕܐܟܝ ܕܝܕܥܚ صحراء ܝܠܗ ܚܕܐ ܕܘܟܬܐ ܝܒܝܫܬܐ، برية ܒܪܝܙܬܐ، ܠܐ ܡܨܐ ܒܪܢܫܐ ܚܝܐ ܓܘܗ. ܚܝܘܬ̈ܐ، ܚܕܟܡܐ ܚܝܘܬ̈ܐ ܚܝܝ ܓܘ برية، ܒܣ ܠܐ ܪܒܐ. ܗܕܝܐ ܒܫܩܠܚ تعريف برية، ܝܐܡܪܢ صحراء ܝܠܗ ܦܢܝܬܐ ܒܪܝܙܬܐ، ܒܪܝܙܬܐ ܝܥܢܝ ܝܒܝܫܬܐ، جافة، ܥܣܩܐ ܓܘܗ ܚܝܘܬܐ، صعب ܗܘܝܐ ܚܝܘܬܐ ܥܠ ܒܪܢܫܐ، ܥܠ ܒܪܢܫܐ ܘܒܪܝܐ ܐܚܪ̈ܢܐ. ܝܥܢܝ صعب ܝܠܗ ܓܘ ܬܐ ܒܪܢܫܐ ܘܒܪܝܐ ܐܚܪ̈ܢܐ، ܐܝܟ ܐܝܢܝ ܐܝܬܠܢ ܒܪܝܐ ܐܚܪ̈ܢܐ؟ ܐܝܬܠܢ ܚܝܘܬ̈ܐ ܘܝܥܝܬ̈ܐ ܘܡܟܣܝ ܠܗܝ ܟܫܝܬ̈ܐ ܪܡܠܝ̈ܐ. ܚܦܝܛܘܬܘ برية ܦܢܝܬܐ ܒܪܝܙܬܐ ܥܣܩܐ ܓܘܗ ܚܝܘܬܐ ܥܠ ܒܪܢܫܐ ܘܒܪܝܐ ܐܚܪ̈ܢܐ. ܒܣ ܚܘܪܘ ܫܟܠܐ ܕبرية. ܒܣ ܥܦܪܐ ܝܠܗ، ܥܦܪܐ دقيقة. ܥܦܪܐ دقيقة، ناعم. ܐܝܬܠܘܟܘܢ ܐܝܐ ܡܘܕܥܢܘܬܐ، ܚܝܘܬܐ، ܓܪܘܫܘ خط، ܚܝܘܬܐ ܕܐܢܫ̈ܐ ܕܒܪܝܐ ܠܐ ܝܠܗ ܫܠܝܬܐ. ܝܥܢܝ ܚܝܘܬܐ ܓܘ برية ܠܐ ܝܠܗ ܫܠܝܬܐ ܘܝܠܗ، ܗܠ ܚܦܝܛܘܬܘ، ܡܬܝܢܘܟܘܢ ܡܐܟ سؤال، ܡܐܟ صح وخطأ. ܚܝܘܬܐ ܕܐܢܫ̈ܐ ܕܒܪܝܐ ܠܐ ܝܠܗ ܫܠܝܬܐ، صح. ܡܬܝܢܘܟܘܢ ܚܝܘܬܐ ܕܐܢܫ̈ܐ ܕܒܪܝܐ ܝܠܗ ܫܠܝܬܐ، خطأ. ܘܝܠܗ ܡܫܢܝ ܐܡܝܢܐܝܬ ܒܨܝܐ ܥܠ ܡܝܐ ܘܬܕܐܐ. ܝܥܢܝ على طول ܗܘܝܐ ܡܫܢܘܝܐ، ܐܢ ܕܚܝܝ ܓܘ برية ܗܘܝܐ ܡܫܢܘܝܐ ܛܥܝܐ ܠܡܝܐ ܘܓܘ ܒܣܝܡܐ، ܝܥܢܝ ܐܢ ܗܘܝܐ ܡܛܪܐ ܓܘ ܦܝܘܟܐ، ܠܬܪܒܝܬܐ ܕܚܝܘܬܐ ܘܣܘܓܐܝܬ ܡܪܒܝ ܓܘܡܠ̈ܐ ܘܥܘܢ̈ܐ ܘܥܙ̈ܐ. ܠܐ ܡܨܚ ܚܝܐ ܥܘܢ̈ܐ ܘܥܙ̈ܐ، ܒܠܟܐ ܓܘܡܠ̈ܐ. ܓܘܡܠ̈ܐ، ܚܕܟܡܐ ܚܘܘ̈ܐ ܚܝܝ ܓܘ برية. ܘبرية ܝܠܗ صحراء، ܕܘܟܬܐ ܝܒܝܫܬܐ، ܠܐ ܡܨܐ ܒܪܢܫܐ ܚܝܐ ܓܘܗ. ܚܕܐ ܬܢܝܬܐ ܟܪܝܬܐ ܒܘܬ ܕܪܣܢ ܥܒܝܪܐ. ܐܡܝܪܢ جغرافيا، تعريف ܚܦܝܛܘܬܘܢ ܠܗ. تعريف. مثلا ܢܐܚܕ سؤال، ܡܐ ܝܠܗ ܝܘܠܦܢܐ ܕܟܐ ܒܨܐ ܥܠ ܐܪܥܐ، ܝܥܢܝ ܗܡܙܡ ܥܠ ܐܪܥܐ، ܡܐ ܒܐܡܪܝܬܘܢ؟ جغرافيا، جغرافيا. ܫܩܠܚ ܨܘܒܐ، ܨܘܒܐ ܐܡܝܪܢ ܝܠܗ اتجاهات، ܝܠܗ ܫܘܦܐ، ܝܠܗ ܚܕ، ܨܘܒܐ ܝܠܗ ܚܕ، ܝܥܢܝ مهم ܝܠܗ اتجاهات ܩܐ ܒܪܢܫܐ ܩܕ ܝܕܥ، مثلا ܕܘܟܬܐ صحيحة، ܕܘܟܬܐ ܬܪܝܨܬܐ ܕܝܙܠ ܐܠܗ ܕܝܗ، مثلا ܓܪܒܝܐ، ܬܝܡܢܐ، ܡܕܢܚܐ، ܡܥܪܒܐ. ܕܐ ܡܐܝܟܐ ܒܝܕܥܚ ܡܐܝܟܐ ܙܪܩܐ ܫܡܫܐ؟ ܡܢ ܡܕܢܚܐ. ܡܐܝܟܐ ܓܢܝܐ؟ ܡܢ ܡܥܪܒܐ. ܘمهم ܝܠܗ ܐܝܟܐ ܢܦܠ إقليم ܕكردستان، ܐܬܪܐ ܕܚܝܐ ܕܝܗ ܐܠܗ ܕܝܗ ܝܠܗ كردستان، ܐܝܟܐ ܢܦܠ؟ ܓܘ ܓܪܒܝܐ. ܘܡܘܙܓܐ ܕܓܪܒܝܐ ܗܘܐ ܪܒܐ ܒܣܝܡܐ ܘܩܪܝܪܐ. ܢܟܬܝ ܪܒܐ ܡܛܪܬܐ ܓܘ ܓܪܒܝܐ. ܫܩܠܚ ܐܡܝܪܢ ܡܢ ܫܚܛܐ ܕܐܪܥܐ، ܫܚܛܐ ܕܐܪܥܐ ܝܥܢܝ سطح الأرض، ܐܝܬܠܢ ܫܢܬ̈ܐ، ܫܢܬ̈ܐ ܐܝܟ ܛܘܪ̈ܢܐ ܘܕܫܝܬ̈ܐ ܘܪ̈ܘܡܝܬܐ ܘܬܠ̈ܐ ܘܒܪܝܐ ܘܪܓܘܠܐ ܘܪܓܘܠܐ ܘܒܪܝܐ. ܝܘܡܐ ܒܝܘܡܐ ܩܪܘܬܘܢ ܠܗ ܝܠܘܦ̈ܢ. ܝܘܡܐ ܒܝܘܡܐ. ܟܡܐ ܕܡܨܝܬܘܢ ܕܐܟܝ ܐܡܝܪܝ ܩܐܠܘܟܘܢ ܟܬܒܘܬܘܢ ܠܗ ܒܫܘܪܩܐ. ܝܥܢܝ ܚܫܘܬܘܢ ܬܝܒܐ ܓܘ ܨܦܐ ܒܝܬܝܢ. ܡܝܕܥ ܠܝ ܪ̈ܘܡܝܬܐ. ܟܬܒܬܘܢ ܬܝܒܐ ܓܘ ܨܦܐ، ܘܟܬܒܐ ܚܕܬܐ ܝܠܗ ܕܐܟܝ ܕܐܡܝܪܝ ܩܐܠܘܟܘܢ، أول مرة ܫܩܠܘܬܘܢ ܠܗ. ܪܒܐ ܪܒܐ ܣܢܝ ܝܠܗ، ܐܢ ܩܪܘܬܘܢ ܠܗ ܝܘܡܐ ܒܝܘܡܐ، ܪܒܐ ܣܢܝ ܝܠܗ. ܫܩܠܚ ܝܥܝܬܐ ܟܝܢܝܐ. ܝܥܝܬܐ ܟܝܢܝܐ. ܚܒܪܐ ܕܝܥܝܬܐ ܟܝܢܝܐ، أول مرة ܫܩܠܘܬܘܢ، ܓܗܐ ܩܕܡܝܬܐ ܫܩܠܘܬܘܢ ܠܗ، ܝܠܗ نبات الطبيعي. النبات الطبيعي، ܗܪ ܡܢ ܫܡܐ ܕܝܗ، ܓܠܐ ܟܝܢܝܐ، نبات الطبيعي، ܝܥܢܝ ܕܐܟܝ، ܝܥܢܝ ܐܝܩܝܡ ܓܢܗ ܒܓܢܗ ܡܢ ܐܠܗܐ ܕܠܐ ܥܒܪܬܐ ܕܒܪܢܫܐ ܓܘ ܙܪܥܬܐ. ܐܝܬ ܪܒܐ ܝܥܝܬܐ ܐܚܢܝ ܙܪܥܚ ܠܗ، ܒܣ ܐܝܬ ܚܕܟܡܐ ܠܐ، ܓܢܝܗܝ ܐܝܩܝܡܝ. ܕܐܗܐ ܪܒܐ مهم ܝܠܗ، ܘܝܥܝܬܐ ܟܝܢܝܐ ܒܫܩܠܘܬܘܢ ܠܗ ܓܘ 5 ܘܓܘ 6 ܘܓܘ متوسطة. ܒܣ ܐܟܐ ܗܘܝ ܠܘܟܘܢ ܣܢܝ. ܣܘܟܠܐ ܕܝܥܝܬܐ ܟܝܢܝܬܐ ܝܠܗ ܟܠܝܗܝ ܥܙܒ̈ܐ. ܐܡܪܐ ܣܘܟܠܐ ܝܥܢܝ معنى نبات، ܝܥܝܬܐ، نبات الطبيعية ܝܠܗ ܟܠܝܗܝ ܥܙܒ̈ܐ ܘܐܝܠܢ̈ܐ. ܟܠܝܗܝ ܥܙܒ̈ܐ، ܟܠ أشجار ܘܐܝܠܢ̈ܐ ܕܪܘܝ ܕܠܐ ܥܒܪܬܐ ܕܒܪܢܫܐ. ܟܠܝܗܝ ܐܝܠܢ̈ܐ ܕܩܝܡܝ ܕܠܐ ܥܒܪܬܐ ܕܒܪܢܫܐ ܓܘ ܙܪܥܬܝܗܝ، ܩܐ ܓܢܝܗܝ ܩܝܡܝ. ܘܠܡܘܙܓܐ ܘܐܕܫ، ܐܚܬܘܢ ܗܠ ܐܟܐ ܚܦܝܛܘܬܘܢ، ܕܠܐ ܥܒܪܬܐ ܕܒܪܢܫܐ ܓܘ ܙܪܥܬܝܗܝ. ܣܘܟܠܐ ܕܝܥܝܬܐ ܟܝܢܝܬܐ ܝܠܗ ܟܠܝܗܝ ܥܙܒ̈ܐ ܘܐܝܠܢ̈ܐ ܕܪܘܝ ܕܠܐ ܥܒܪܬܐ ܕܒܪܢܫܐ ܓܘ ܙܪܥܬܝܗܝ. ܠܡܘܙܓܐ ܘܐܕܫܝܘܬܐ ܕܥܦܪܐ، ܠܡܘܙܓܐ، جو، ܘܐܕܫܝܘܬܐ، ܝܥܢܝ نوعية ܕܥܦܪܐ، ܥܦܪܐ ܝܥܢܝ تربة، ܡܥܒܕܢܘܬܐ ܥܒܕܬܐ ܥܠ ܪܘܝܬܝܗܝ، ܡܥܒܕܢܘܬܐ ܥܒܕܬܐ ܥܠ ܪܘܝܬܝܗܝ. ܝܥܢܝ مهم ܝܠܗ جو، ܘجو ܘܥܦܪܐ، نوعية ܥܦܪܐ ܩܕ ܗܘܐ ܝܥܝܬܐ ܟܝܢܝܐ. مثلا ܕܐ ܐܚܢܝ ܐܡܝܪܢ ܓܘ ܦܢܝܬܐ ܛܘܪܝܬܐ ܗܘܝ ܝܥܝܬܐ ܟܝܢܝܐ، ܩܡܘܕܝ؟ ܡܛܪܐ ܘܥܦܪܐ ܕܝܗ ܪܒܐ ܬܙܐ ܝܠܗ، ܗܘܝ ܝܥܝܬܐ ܟܝܢܝܐ، نبات طبيعي ܒܐܣܟܡܐ ܕܗܘܐ ܚܒܝܨܐ، ܝܥܢܝ ܪܡܢܐ ܘܟܣ ܚܕܕܐ. ܐܝ ܕܘܟܬܐ ܕܐܝܬ ܡܛܪܐ ܗܘܝ ܐܝܠܢ̈ܐ ܪܡܢ̈ܐ، عكس ܐܠܐ ܗܘܐ ܡܛܪܐ ܐܝܟ ܬܝܡܢܐ، ܠܝܬ ܡܛܪܐ ܦܗܘܝ ܥܘܐ ܟܪܝܐ. ܓܠܐ ܡܐܟܐ، ܐܕܝܘܡ ܐܝܟ ܚܙܐ ܠܢ ܚܕ ܓܠܐ، ܬܡܐ ܚܕ ܓܠܐ ܐܚܪܢܐ. ܐܝ ܐܡܪܝ ܠܗ ܡܘܙܓܐ ܘܐܕܫܝܘܬܐ ܕܐܦܪܝܡ ܥܒܕܢܘܬܐ ܥܒܕܬܐ ܥܠ ܪܥܝܬܝܗܝ. ܥܒܕܢܘܬܐ ܝܥܢܝ عامل مهم ܩܕ ܦܝܫ، ܩܕ ܩܝܡܝ ܐܘ ܓܠܐ. ܚܕ ܢܩܠܐ ܐܚܪܬܐ. ܐܡܝܪܢ ܡܥܢܝܐ ܕܝܥܝܬܐ ܟܝܢܝܐ ܝܠܗ النبات الطبيعي. النباتات الطبيعية. معنى النبات الطبيعي ܝܠܗ ܟܠܝܗܝ ܥܙܒ̈ܐ ܘܐܝܠܢ̈ܐ ܕܪܘܝ ܕܠܐ ܥܒܪܬܐ ܕܒܪܢܫܐ ܓܘ ܙܪܥܬܝܗܝ. ܓܘ ܙܪܥܬܝܗܝ. ܘܠܡܘܙܓܐ ܘܐܕܫܝܘܬܐ ܕܥܦܪܐ ܥܒܕܢܘܬܐ ܥܒܕܬܐ ܥܠ ܪܘܝܬܝܗܝ. ܐܝܐ ܒܣ ܩܘܬ ܓܘ صف 5 ܩܪܘܬܘܢ ܠܗ. ܐܕܝܐ ܒܣ ܠܘܦܘ ܠܗ، ܒܣ ܓܘ ܚܡܫܐ ܡܪ̈ܥܐ ܘܡܢܕܝ ܚܦܝܙܘܬܘܢ ܠܗ ܬܡܐ. ܒܣ ܝܥܢܝ مهم ܕܝܕܥܘܬܘܢ، ܢܩܝܬܐ ܕܝܕܥܘܬܘܢ، ܕܐܟܝ ܩܝܡܝ ܐܘ ܓܠܐ، ܕܐܟܝ ܩܐܡ ܓܢܗ ܕܝܗ، ܐܢ ܗܘܝܐ ܡܛܪܐ ܘܗܘܝܐ درجة حرارة، ܝܥܢܝ ܠܐ ܫܚܢܬܐ ܪܒܐ، ܗܘ جو معتدل. المهم ܡܘܙܓܐ ܐܝܬܠܗ ܪܒܐ تأثير ܘܥܦܪܐ ܩܕ ܩܝܡܝ ܐܘ ܓܠܐ. ܐܘܐ ܓܘ ܟܘܪܕܣܬܢ. ܚܘܪܘ، ܝܥܢܝ، ܐܬܘ ܚܝܫܐ ܪܒܐ ܕܘܟܢ̈ܐ، ܬܚܦܠܛܘܬܘ سفرات، ܐܢܝ ܐܝܠܢ̈ܐ ܚܘ ܠܐ ܝܠܗ ܒܪܢܫܐ ܙܪܝܥ ܠܗ. ܠܐ، ܓܢܝܗܝ ܝܠܗ ܩܝܡܐ، ܐܝܬ ܚܕܟܡܐ، ܒܣ ܚܕܟܡܐ ܒܫܢ̈ܐ ܝܠܗ ܗܘܝܐ ܬܡܐ. ܐܝܟ ܐܝܠܢܐ ܕܨܢܘܒܪ، ܐܢܝ ܪܒܐ ܓܢܝܗܝ ܩܝܡܝ، ܩܝܨܝܗܝ ܪܒܐ ܦܝܕܘܟ ܡܢ ܕܐܢܝ. ܘܝܥܝܬܐ ܟܝܢܝܐ ܕܐ ܒܫܩܠܘܟ ܝܘܬܪܢܐ ܕܝܢ ܪܒܐ ܪܒܐ مهم ܝܠܗ ܝܘܬܪܢܐ. ܐܝ ܠܐ ܝܠܗ ܢܩܝܬܐ. ܐܡܝܪܢ ܐܟܐ، ܝܨܝܦܘܬܐ ܕܝܥܝܬܐ ܟܝܢܝܐ، ܝܨܝܦܘܬܐ ܕܝܥܝܬܐ ܟܝܢܝܐ. ܝܨܝܦܘܬܐ، ܝܥܢܝ ܝܘܬܪܢܐ، ܝܥܢܝ فائدة ܕܐܘܐ ܓܠܐ، ܐܘ ܕܩܐܡ ܓܢܗ ܕܝܗ، ܝܨܝܦܘܬܐ ܕܝܥܝܬܐ ܟܝܢܝܐ. ܠܝܥܝܬܐ ܟܝܢܝܐ، ܡܢܗ ܡܢܝ مهم ܝܠܗ، ܠܝܥܝܬܐ ܟܝܢܝܐ ܝܘܬܪܢܐ ܣܓܝܐܐ. ܝܐ ܡܨܝܬܘܢ ܟܬܒܝܬܘܢ ܠܚܪܟܐ، النبات الطبيعي فوائد كثيرة. للنبات الطبيعي فوائد كثيرة. ܐܡܪܐ ܝܘܬܪܢܐ، ܠܝܥܝܬܐ ܟܝܢܝܐ ܝܘܬܪܢܐ ܣܓܝܐܐ، فوائد كثيرة. ܪܒܐ ܐܝܬܠܗ ܝܘܬܪܢܐ ܐܘ ܓܠܐ، ܐܘ ܝܥܝܬܐ ܟܝܢܝܐ. ܢܘܩܙܐ ܩܕܡܝܬܐ، ܝܐ ܡܨܝܬܘܢ ܟܬܒܝܬܘܢ ܗܕܟܐ. ܚܕ، ܬܪܝ، ܬܠܬܐ، ܐܪܒܥܐ. مهم ܝܠܗ ܡܬܝܢܐ ܓܘ امتحان. ܡܬܝܢܘܟܘܢ، ܝܐ ܡܕܟܪ ܝܨܝܦܘܬܐ ܕܝܥܝܬܐ ܟܝܢܝܐ. ܝܨܝܦܘܬܐ ܕܝܥܝܬܐ ܟܝܢܝܐ ܝܠܗ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܬ ܐܚܪ̈ܢܐ ܒܣ ܐܚܬܘܢ ܒܣ ܐܢܝ ܝܠܗ ܡܘܕܟܪܐ ܩܐܠܘܟܘܢ ܐܟܐ ܓܘ ܕܗܘ ܟܬܒܐ. ܢܘܩܙܐ ܩܕܡܝܬܐ ܝܠܗ ܚܙܘܝ ܫܦܝܪ̈ܐ. ܚܙܘܝ ܫܦܝܪ̈ܐ. ܝܥܢܝ ܡܘܕܝ ܚܙܘܝ ܫܦܝܪ̈ܐ؟ ܝܥܢܝ منظر ܫܛܪܢܐ، منظر ܫܛܪܢܐ. ܚܙܘܐ ܝܥܢܝ منظر، ܝܥܢܝ ܫܟܠܐ ܫܛܪܢܐ. ܘܐܩܠܝܡܐ ܕܟܘܪܕܣܬܢ ܪܒܐ ܪܒܐ ܐܝܒܗ ܝܥܝܬܐ ܟܝܢܝܐ ܘܪܒܐ ܚܙܘܝ ܫܦܝܪ̈ܐ، ܟܡܐ ܕܝܣܩܚ ܨܘܒܐ ܕܡܬܘܬܢ، ܚܙܚ ܘܪܕܐ، خاصة ܓܘ ܐܩܡܐ ܕܪܒܝܥܐ، ܐܩܡܐ ܕܪܒܝܥܐ ܐܢܝ ܘܪܕܐ ܣܡܘܩܐ ܘܙܪܥܐ ܗܘܝ ܦܠܝܛܐ، ܐܢܝ ܚܘ ܠܐ ܒܪܢܫܐ ܙܪܝܥ ܠܗ، ܓܢܝܗܝ ܩܝܡܝ، ܡܐ منظر ܫܛܪܢܐ ܗܘܐ ܓܘ ܪܒܝܥܐ. ܘܐܝܠܢ̈ܐ ܐܝܬܠܢ، ܝܠܗܝ ܢܘܩܙܐ ܩܕܡܝܬܐ ܚܙܘܝ ܫܦܝܪ̈ܐ، ܢܘܩܙܐ ܬܪܝ ܝܠܗܝ ܡܒܘܥܐ ܠܗܘܠܐ ܟܬܐ ܕܥܒܪܝ ܓܘ ܨܢܥܬܐ. ܝܠܗܝ ܡܒܘܥܐ، مصدر ܠܗܘܠܐ، ܝܥܢܝ مواد طبيعية ܕܥܒܪܝ ܓܘ ܨܢܥܬܐ. ܐܝܟ مثلا ܦܝܕܘܟ ܡܢ ܝܥܝܬܐ ܝܠܗ ܐܝܠܢ̈ܐ، ܦܝܕܘܟ ܡܢܝܗܝ ܐܢ ܐܝܠܢ̈ܐ ܩܐ ܨܢܥܬܐ. مثلا ܡܢ ܐܝܠܢ̈ܐ ܩܝܨܐ، ܡܘ ܡܬܪܨܚ ܡܢ ܩܝܨܐ؟ ܡܬܪܨܚ ܟܘܪܣܝܐ، ܩܪܘܬܐ، ܬܪܨܚ ܛܪܢܐ، ܐܢܝ ܟܠܗ ܝܠܗ ܡܬܘܪܨܐ ܡܢ ܝܥܝܬܐ ܟܝܢܝܐ. ܐܝܬܠܢ ܢܘܩܙܐ ܬܠܬܐ، ܡܒܣܡܬܐ ܕܐܐܪ. ܡܒܣܡܬܐ ܕܐܐܪ ܝܥܢܝ ܓܘ ܥܒܕܐ ܠܗ ܒܣܝܡܐ. ܟܡܐ ܕܗܘܐ ܐܝܠܢܐ، ܐܝܠܢ̈ܐ ܪܒܐ، ܦܘܚܐ ܗܘܐ ܒܣܝܡܐ، ܒܣܝܡܐ ܠܗ ܓܘ، ܝܥܒܕܐ ܠܗ ܓܘ ܩܪܝܪܐ. ܝܥܒܕܐ ܠܗ ܓܘ ܩܪܝܪܐ. ܐܝܬܠܢ ܚܫܝܒܐ ܝܠܗ ܫܛܝܚܘܬܐ ܛܒܐ ܠܪܥܝܘܬܐ. ܫܛܝܚܘܬܐ ܚܫܝܒܐ ܝܠܗ ܫܛܝܚܘܬܐ ܛܒܐ ܠܪܥܝܘܬܐ. ܝܥܢܝ ܗܡ ܦܝܕܘܟ ܡܢ ܕܝܗ ܩܐ ܚܝܘܬ̈ܐ ܝܐܟܠܝ. ܝܥܢܝ ܓܠܐ ܩܝܡܝ ܓܘ ܒܗܪ ܦܠܛܝ ܚܝܘܬ̈ܐ ܝܐܟܠܝ. ܫܛܝܚܘܬܐ ܛܒܐ ܠܪܥܝܘܬܐ، ܪܥܝܘܬܐ ܝܥܢܝ ܪܥܝܐ، ܦܠܛܝ ܐܪ̈ܘܐ ܝܐܟܠܝ ܚܝܘܬ̈ܐ، ܝܥܢܝ ܝܐܟܠܝ ܚܝܘܬ̈ܐ. ܣܒܒ ܝܘܬܪܢܐ ܕܝܥܝܬܐ ܟܝܢܝܐ ܪܒܐ ܩܐ ܒܪܢܫܐ ܪܒܐ ܝܠܗ. ܝܥܢܝ ܓܠܐ، ܐܘ ܓܠܐ ܕܩܐܡ، ܐܢܝ ܝܐܟܠ ܡܢܗ ܚܝܘܬ̈ܐ، ܘܚܝܘܬ̈ܐ ܟܡܐ ܕܝܐܟܠܐ ܓܠܐ، ܬܐ ܕܐܢܝ ܝܠܗ ܕܒܫܬܐ ܙܐ ܩܐ ܒܪܢܫܐ. ܒܪܢܫܐ ܡܘ ܦܝܕܘܟ ܡܢ ܕܐܢܝ ܚܝܘܬ̈ܐ ܐܝܟ ܥܘܢ̈ܐ ܘܬܘܪܬܐ، ܩܐ ܚܠܒܝ ܘܒܣܪܝ. ܦܐ ܚܕ ܝܠܗ ܐܣܝܪܐ ܒܗܘ ܐܚܪܢܐ. ܘܡܒܣܡܬܐ ܕܐܗܐ ܐܪ، ܓܘ ܒܣܝܡܐ، ܐܢܫ̈ܐ ܪܒܐ ܝܣܩܝ ܡܢ ܬܝܡܢܐ، ܝܣܩܝ ܠܓܪܒܝܐ ܩܐ ܓܘ ܒܣܝܡܐ، ܣܒܒ ܐܝܒܗ ܪܒܐ ܝܥܝܬ̈ܐ ܟܝܢܝ̈ܐ. ܘܐܡܝܪܢ ܗܡ ܝܥܒܪܐ ܓܘ ܨܢܥܬܐ ܐܝܟ ܬܪܣܬܐ ܕܟܘܪܣܝܐ ܘܛܪܢܐ. ܘܚܙܘܐ ܫܦܝܪܐ، ܟܠܗ ܐܢܐ منظر ܫܛܪܢܐ، ܝܡܨܬ ܓܪܫܬ ܫܟܠܐ. ܐܡܝܪܢ ܝܥܝܬ̈ܐ ܟܝܢܝ̈ܐ ܝܠܗܝ ܐܢܝ ܐܝܠܢ̈ܐ ܕܪܘܝ ܕܠܐ ܥܒܪܬܐ ܕܒܪܢܫܐ ܓܘ ܙܪܥܬܝܗܝ. ܓܘ ܙܪܥܬܝܗܝ ܝܥܢܝ ܡܢ ܡܪܝܐ ܐܠܗܐ. ܡܢ ܡܪܝܐ ܐܠܗܐ، ܝܥܢܝ ܩܕܡܝܐ ܠܐ ܝܕܥ ܗܘܐ ܒܪܢܫܐ، ܠܐ ܙܪܥ ܗܘܐ، ܩܕܡܝܐ. ܦܡܪܝܐ ܐܠܗܐ ܡܢ ܪ̈ܚܡܐ ܕܝܗ ܐܘ ܓܠܐ، ܚܠܩ ܠܗ ܐܘ ܓܠܐ ܩܐ ܚܝܘܬ̈ܐ ܘܩܐ ܒܪܢܫܐ، ܩܐ ܡܒܣܡܬܐ ܕܐܗܐ ܐܪ، ܩܐ ܚܙܘܐ ܫܦܝܪܐ. مهم ܝܠܗ ܪܒܐ ܝܥܝܬ̈ܐ ܟܝܢܝ̈ܐ، ܝܥܝܬ̈ܐ ܟܝܢܝ̈ܐ، نبات الطبيعي. ܦܪܩ ܠܢ ܚܕ ܡܢܬܐ، ܚܕ جزء ܡܢ جغرافيا. ܗܕܝܐ ܡܫܪܚ ܡܢܬܐ ܬܪܝܢܐ ܝܠܗ ܡܒܘܥܐ ܕܡܝܐ، ܡܒܘܥܐ ܕܡܝܐ. ܡܒܘܥܐ ܕܡܝܐ ܝܥܢܝ ينابيع المياه، ܝܥܢܝ ܡܐܝܟܐ ܫܩܠܚ ܠܗ ܡܝܐ، مصدر ܕܡܝܐ، ܝܥܢܝ ܡܐܝܟܐ ܐܢܐ ܡܝܐ ܕܚܙܚ ܠܗ ܫܬܚ ܠܗ، ܡܐܝܟܐ ܫܩܠܚ ܠܗ. ܘܠܐ ܐܡܪܐ ܡܝܐ ܝܠܗ مهم. ܡܝܐ ܝܠܗ ܡܒܘܥܐ ܕܚܝܘܬܐ ܠܒܪܢܫܐ ܘܠܝܥܝܬ̈ܐ ܘܒܪܝܐ ܐܚܪ̈ܢܐ ܡܚܕܕܐ. ܡܝܐ ܝܠܗ مصدر مهم ܩܐ ܒܪܢܫܐ ܘܠܝܥܝܬ̈ܐ ܘܒܪܝܐ ܐܚܪ̈ܢܐ ܡܚܕܕܐ. ܐܢܝ ܝܠܗ ܐܢ ܒܪܝܐ ܐܚܪ̈ܢܐ ܐܡܝܪܢ؟ ܝܥܝܬ̈ܐ ܘܚܝܘܬ̈ܐ. ܡܝܐ مهم ܝܠܗ. ܝܥܢܝ ܕܝܗ ܡܨܚ ܕܠܐ ܐܟܠܐ ܟܡܐ ܝܘܡܢ̈ܐ، ܒܣ ܠܐ ܡܝܐ ܠܐ ܡܨܚ. ܟܠܗ ܗܕܡ̈ܐ ܕܦܓܪܐ ܦܠܚܝ ܒܡܝܐ. ܡܝܐ ܦܠܚܝ ܟܠܝܬ̈ܐ، ܟܠܝܬ̈ܐ ܝܠܗ ܚܕ ܡܢ ܗܕܡ̈ܐ ܕܦܓܪܐ. ܡܪܘܚ ܐܠܐ ܫܬܚ ܡܝܐ، ܡܝܐ ܪܒܐ ܐܢܢܩܝܐ ܝܠܗ ܩܐ ܝܥܝܬ̈ܐ ܘܩܐ ܚܝܘܬ̈ܐ. ܝܥܝܬ̈ܐ، ܚܕ ܒܪܙܪܥܐ، ܚܕ ܓܠܐ، ܐܠܐ ܕܪܬ ܡܝܐ ܐܠܐ ܕܝܡܐ ܒܪܐ ܡܝܬ. ܦܐ ܡܝܐ ܪܒܐ ܪܒܐ مهم ܝܠܗ ܩܐ ܒܪܢܫܐ ܘܝܥܝܬ̈ܐ ܘܚܝܘܬ̈ܐ. ܡܐܝܟܐ ܡܝܐ، ܡܐܝܟܐ ܫܩܠܚ ܠܗ مصدر ܕܡܝܐ؟ ܡܝܐ ܝܠܗ ܡܝܐ ܫܛܚܝܐ ܘܡܝܐ ܥܘܒܝܐ. ܡܝܐ ܫܛܚܝܐ ܘܡܝܐ ܥܘܒܝܐ. ܠܡܒܘܥܐ ܕܡܝܐ، ܠܡܒܘܥܐ ܕܡܝܐ، ܠܡܝܐ ܬܪܝܢ ܡܒܘܥܐ ܪܫܝܐ. ܐܟܐ سؤال، ܠܡܝܐ ܬܪܝܢ ܡܒܘܥܐ ܪܫܝܐ، فراغ وفراغ. ܡܝܐ ܫܛܚܝܐ ܘܡܝܐ ܥܘܒܝܐ. ܡܝܐ ܫܛܚܝܐ ܘܡܝܐ ܥܘܒܝܐ. مهم ܝܠܗ. ܡܝܐ ܐܝܬܠܢ ܬܪܝ ܡܒܘܥ̈ܐ. ܐܚܬܘܢ ܕܝܘ ܟܬܝܒܐ ܛܠܘܟܘܢ ܒܣ ܬܪܝ. ܟܡܐ ܕܝܣܩܘܬܘܢ ܒܘܫ ܒܙܝܕ. ܐܝܬܠܢ ܐܢܝ ܐܪܒܥܐ ܝܠܗ. ܐܝܬܠܢ ܡܢ ܡܛܪܐ ܘܬܠܓܐ ܘܡܝܐ ܫܛܚܝܐ ܘܡܝܐ ܥܘܒܝܐ، ܘܐܝܬܠܢ ܬܪܡܝܬܐ ܕܡܝܐ، ܝܥܢܝ مشاريع المي، ܒܪܢܫܐ ܝܥܒܕ ܠܗ. ܝܥܢܝ ܡܛܪܐ ܘܬܠܓܐ، مصدر رئيسي ܕܡܝܐ ܝܠܗ ܡܢ ܡܛܪܐ ܘܬܠܓܐ. ܡܛܪܐ ܘܬܠܓܐ. ܗܘܝܐ ܡܛܪܐ، ܒܗܘܝ ܡܝܐ ܫܛܚܝܐ ܘܡܝܐ ܥܘܒܝܐ. ܐܢ ܗܘܝ ܡܛܪܐ ܘܬܠܓܐ ܒܗܘܝ ܡܝܐ ܫܛܚܝܐ ܘܡܝܐ ܥܘܒܝܐ. ܡܝܐ ܫܛܚܝܐ ܝܥܢܝ مياه سطحية، سطحية، ܓܠܝܐ. ܝܠܗ ܐܢ ܡܝܐ ܕܟܦܝܫܐ ܓܡܝܥܐ ܠܫܛܚܐ ܕܐܪܥܐ. ܡܝܐ ܕܟܦܫܝ على سطح الأرض، ܐܝܬܠܢ ܢܗܪ̈ܐ ܘܝܡ̈ܐ ܘܫܩܝܬ̈ܐ ܘܢܗܪ̈ܐ. ܚܕ ܢܩܠܐ ܐܚܪܬܐ. ܪܒܐ سهل ܝܠܗ، ܪܒܐ ܣܢܝ ܝܠܗ. ܗܘܠܝ ܡܠܝܘܙܢ ܦܚܠܘܬܘ ܠܝ، ܥܕܢܐ ܟܪܝܬܐ ܝܠܗ. ܠܡܝܐ ܬܪܝܢ ܡܒܘܥ̈ܐ ܪ̈ܫܝܐ، ܡܝܐ ܫܛܚܝܐ ܘܡܝܐ ܥܘܒܝܐ. ܗܕܝܐ ܗܘܢ ܗܝܠܘܟܘܢ ܡܝܐ ܫܛܚܝܐ. ܡܒܘܥܝ ܝܠܗ، ܓܪܘܫܘ خط، ܡܒܘܥܝ ܝܠܗ ܡܦܠܬܐ ܕܡܛܪܐ ܘܬܠܓܐ، ܡܦܠܬܐ ܕܡܛܪܐ ܘܬܠܓܐ. ܝܥܢܝ ܡܐܝܟܐ ܝܠܗ ܐܢܝ ܡܝܐ ܫܛܚܝܐ؟ ܡܢ ܡܦܠܬܐ ܕܡܛܪܐ ܘܬܠܓܐ، ܘܕܫܓܠܝ ܓܘ ܫܩܝܬ̈ܐ، يصبوا ܝܢ ܨܠܝ ܓܘ ܫܩܝܬ̈ܐ ܘܡܛܪܣܝ ܡܝܐ ܫܛܚܝܐ. ܨܠܝ ܓܘ ܫܩܝܬ̈ܐ ܘܡܛܪܣܝ ܡܝܐ ܫܛܚܝܐ. ܐܝܟ، مهم ܝܠܗ، ܟܬܘܒ مهم ܐܠܗ، ܐܝܟ ܫܩܝܬ̈ܐ، ܢܗܪ̈ܐ ܘܝܡܬ̈ܐ ܘܩܘܝܬ̈ܐ. ܩܘܝܬ̈ܐ ܝܥܢܝ ܣܟܪ̈ܐ، ܝܥܢܝ سدود. ܝܡܬ̈ܐ ܝܥܢܝ بحيرات، ܘܢܗܪ̈ܐ ܝܥܢܝ ܢܗܪ̈ܐ. ܫܩܝܬ̈ܐ، ܫܩܝܬܐ. ܝܐ، بس سريع. ܫܩܠܚ ܡܛܪܐ. ܡܛܪܐ. بسبب ܡܛܪܐ ܝܥܢܝ ܡܛܪܐ ܝܥܢܝ أمطار. بسبب ܚܡܝܡܘܬܐ ܕܙܗܪܝܪ̈ܐ ܕܫܡܫܐ ܗܘܓܢܝ ܡܝܐ ܕܝܡ̈ܐ ܘܐܘܩܝܢܘܣ̈ܐ ܘܩܝܡܝ ܦܘܚܐ ܒܫܢܝܬܐ ܕܗܘܓܐ ܠܝܒܫܐ، ܘܐܝܡܢ ܕܪܝܡܐ ܒܘܫ ܪܒܐ ܙܝܕܐ ܚܨܘܬܐ ܘܟܬܠܐ ܕܪܓܐܝܬ ܘܢܦܠܐ ܥܠ ܐܪܥܐ، ܐܝܟ ܢܛܘܦܝܬ̈ܐ ܦܝܫܝ ܝܕܝܥܐ ܒܡܛܪܐ. ܐܘܐ ܚܙܝܬܘܢ ܠܗ صعبة، ܒܣ ܠܐ ܡܨܢ ܝܡܪܢܘܟܘܢ ܐܟܐ ܚܦܝܙܘܬܘܢ ܗܠ ܐܟܐ ܚܦܝܙܘܬܘܢ، ܚܕ ܝܠܗ ܐܣܝܪܐ ܒܗܘ ܐܚܪܢܐ. ܦܕܐܟܝ ܒܥܒܕܘܬܘܢ ܠܗ؟ ܒܘܫ ܣܢܝ، ܕܐܟܝ ܦܗܘܡܘ ܠܗ، فهم. فهم. ܐܝ ܡܘܕܝ ܝܠܗ؟ ܫܡܫܐ. ܐܢܝ ܡܘܕܝ ܝܠܗ؟ ܝܡܐ ܐܘ ܐܘܩܝܢܘܣܐ. ܝܐ بحيرات ومحيطات. ܝܡܐ ܒܘܫ ܓܘܪܐ ܝܠܗ ܡܢ ܐܘܩܝܢܘܣܐ. ܝܡܐ ܝܠܗ بحيرة، ܘܐܘܩܝܢܘܣܐ ܒܘܫ ܓܘܪܬܐ ܝܠܗ، ܒܘܫ ܪܒܐ ܝܠܗ ܡܝܐ ܕܐܘܩܝܢܘܣܐ. ܫܡܫܐ، ܥܕܢܐ ܕܫܡܫܐ ܡܘ ܡܪܦܐ؟ ܚܡܝܡܘܬܐ. ܚܡܝܡܘܬܐ، ܫܡܫܐ ܩܝܬܐ ܒܢ ܝܡܐ ܝܢ ܐܘܩܝܢܘܣܐ، ܡܘ ܒܪܝ ܒܢ ܡܝܐ؟ ܗܘܓܢܝ، ܒܚܪܝ، ܗܘܓܢܝ. ܗܘܓܢܝ. ܫܡܫܐ ܩܝܬܐ ܠܝܡܐ ܘܐܘܩܝܢܘܣܐ ܗܘܓܢܝ، ܐܢܝ ܡܝܢܝ ܡܒܚܪܝ ܘܝܬܐ ܦܘܚܐ، ܦܘܚܐ. ܐܢܝ ܐܘ بخار، ܐܘ ܗܘܓܐ ܐܝܟܐ ܡܫܢܐ ܝܠܗ؟ ܠܕܘܟܬܐ ܝܒܫܬܐ. ܝܒܫܐ. ܘܒܨܠܝ ܠܐܪܥܐ ܐܣܟܡܐ ܕܢܛܘܦܝܬܐ. ܣܢܝ ܝܠܗ، ܗܕܟܐ ܝܠܦܘܬܘܢ ܠܗ. ܡܛܪܐ ܒܣܒܒ ܚܡܝܡܘܬܐ ܕܙܗܪܝܪ̈ܐ ܕܫܡܫܐ ܗܘܓܢܝ ܡܝܐ ܕܝܡܐ ܘܐܘܩܝܢܘܣܐ ܘܩܝܡܝ ܦܘܚܐ ܒܫܢܝܬܐ ܕܗܘܓܐ ܠܝܒܫܐ، ܘܐܝܡܢ ܕܪܝܡܐ ܒܘܫ ܪܒܐ ܙܝܕܐ ܚܨܘܬܐ ܕܟܬܠܐ. ܪܝܡܐ ܙܝܕܐ ܚܨܘܬܐ ܕܟܬܠܐ، ܝܥܢܝ كثافة ܕܝܗ ܗܡ ܦܝܫܝ ܒܘܫ ܝܘܩܪܐ، ܘܨܠܝ ܠܐܪܥܐ ܦܝܫܝ ܩܪܝܐ ܡܛܪ̈ܐ. ܐܝܟ ܢܛܦܝ̈ܬܐ ܦܝܫܝ ܝܕܝܥܐ ܒܡܛܪ̈ܐ. ܐܝܬܠܢ ܬܠܓܐ، ܬܠܓܐ، ܛܪܣ ܬܠܓܐ ܐܝܟ ܡܛܪܐ ܒܥܕܢܐ ܕܓܕܫܐ ܠܘܬܐ ܗܘܓܐ ܕܡܝܐ ܓܘ ܗܘܐ ܗܘܝܐ ܕܪܓܐ ܕܚܡܝܡܘܬܐ ܬܚܘܬ 0% ܘܢܦܠ ܬܠܓܐ ܒܥܕܢܐ ܕܗܘܐ ܢܛܦܝ̈ܬܐ ܒܘܫ ܝܘܩܪܐ ܡܢ ܝܘܩܪܐ ܕܗܘܐ ܛܥܝܢܐ ܠܗܝ. ܐܦ ܐܝܐ ܬܠܓܐ نفس ܕܡܛܪܐ، ܕܐܟܝ ܛܪܣ نفس ܕܡܛܪܐ، ܒܣ ܐܟܐ درجة حرارة، ܕܪܓܐ ܕܚܡܝܡܘܬܐ ܗܘܝܐ تحت، ܬܚܘܬ 0%، ܦܒܘܫ ܗܘܐ ܦܘܚܐ، ܩܪܝܪܐ ܘܓܡܕܝ ܐܢ ܢܛܦܝ̈ܬܐ ܨܠܝ ܠܐܪܥܐ ܘܩܪܝ ܠܗ ܬܠܓܐ، ܬܠܓܐ. ܐܦ ܚܕ ܡܘܕܥܢܘܬܐ. ܢܦܠܬܐ ܕܡܛܪܐ، ܓܪܘܫܘ ܚܛ، ܢܦܠܬܐ ܕܡܛܪܐ ܚܠܦܝ ܡܢ ܦܢܝܬܐ ܠܐܚܪܬܐ ܓܘ ܬܒܝܠ. ܓܪܘܫܘ ܚܛ ܠܐܟܐ مهم ܝܠܗ. ܝܥܢܝ ܡܛܪܐ ܥܕܢܐ ܨܠܝ ܡܢ ܦܢܝܬܐ ܠܦܢܝܬܐ، ܠܐ ܝܠܗ ܟܠܗ ܕܐܟܝ ܚܕܕܐ، ܕܐ ܦܢܝܬܐ ܛܘܪܝܬܐ ܒܘܫ ܨܠܝ ܡܛܪܐ ܡܢ ܦܢܝܬܐ ܕܫܬܐ، ܡܢ ܦܢܝܬܐ ܬܝܡܢܝܬܐ. ܟܕ ܐܝܬ ܦܢܝ̈ܬܐ ܢܦܠܝ ܡܛܪܐ ܓܘܝܗܝ ܓܘ ܟܠܗ ܫܬܐ. ܝܥܢܝ ܐܡܪܐ ܢܦܠܝ ܡܛܪ̈ܬܐ ܓܘ ܟܠܗ ܫܬܐ. ܘܐܝܬ ܦܢܝ̈ܬܐ ܢܦܠܝ ܓܘܝܗܝ ܡܛܪܐ ܓܘ ܩܝܛܐ، ܒܠܚܘܕ. ܘܓܘ ܟܘܪܕܣܬܢ ܢܦܠܝ ܡܛܪܐ ܘܓܘ ܐܩܡܐ ܕܣܬܘܐ ܘܪܒܝܥܐ ܘܬܫܪܝܢ. ܐܝܐ ܒܣ ܩܕ ܝܕܥܝܬܘܢ ܠܗ، ܒܣ ܐܚܢܝ ܡܘ ܒܚܦܨܚ ܡܢ ܐܕܝܐ، ܒܣ ܐܘ ܪܝܙܐ ܩܕܡܝܐ، ܢܦܠܬܐ ܕܡܛܪܐ ܚܠܦܐ ܡܢ، ܚܠܦܐ ܝܥܢܝ ܫܚܠܦܐ، ܝܥܢܝ تختلف ܡܢ ܦܢܝܬܐ ܠܐܚܪܬܐ ܓܘ ܬܒܝܠ.